ሓይሳም መተንስየትና። እትሊ ናይ ዮም በርናምጅ ዓፍየት እብ ክሱስ ገበይ አዳለዮት ፍድኢት ወአሀምየታ ዲብ መጅተማዕ እግል ንህደግ ቱ። እሊ እምብል እንዴ ህሌና፣ ፍድኢት አው ታግሬሕ ከአፎ ልዳሌ፣ ምን ፍድኢት መደረት እግል ኢትጅሬትና፣ እት አዳለዮተ መደጋግ እግል ልግባእ ገብአ ምን ገብእ፣ ሚ ለመስል መራሕል ልትሐለፍ፣ ድድ ሕማም ኮሮና ህዬ ፍድኢት ቡ ሚ ኢፋሉ፣ ወፈዓልየቱ ህዬ አክል አያታ ለልብል ወብዕድ ሰኣላት እንዴ ሀረስና ሐብሬ እግል ንሀብ ቱ። መታብዐት በኪተት እት ንተምኔ፣ ተታምም ጽበጥ ለበርናምጅ ዐዴኩም። አሀምየት ፍድኢት ዲብ መጅተማዕ። ፍድኢት አው ተግሬሕ እምብል እንዴ ህሌና፣ ኦሮት ነፈር እንዴ ኢልሐምም እግል ኢልሕመም እንዴ ትበህለ ለልትሀየብ መደረት ሕድት ወፋኢደት ዐባይ ለቡ ስራይ ቱ። እሊ ስራይ እሊ እግል ቅድረት መቃወመት ገሮብና ድድለ ሕማም ለድዱ ናስአሙ ለህሌና እንዴ አተረዳ፣ ለሕማም እተ ሳድፈና እቱ ወቅት ገሮብና ዱሉይ ሰበት ጸንሕ በህለት፣ ድድ እሊ ሕማም እሊ ሒለት መዳፍዐት እዱሉይ ሰበት ጸንሕ፣ እብ ሕማም ኢንዳመዕ አው ህዬ መደረት ዐባይ ኢትገብኤትና። ከእግል ኢንሕመም እንዴ እምቤ፣ እንዴ ኢንሐምም ፍድኢት ንሲ መ አትሐዘ ለልብልመ ኢበዴ። እንዴ ኢንሐምም ፍድኢት ንስአት አሀምየታ፣ እግለ ክታበት አውመ ተግሬሕ ንስእ ለሀለ ነፈር ሌጠ እንዴ ኢትገብእ፣ እግል መጅተማዕ እብ ተማሙ አሀምየት ዐባይ በ። እሊ በህለት፣ ለመጅተማዕ መብዝሑ ድድ ለትፈናተ አምራድ ዐደዮ ፍድኢት ናስእ ገብአ ምን ገብእ፣ ለሕማም ዔማት መትፈራይ ለገብእ እግሉ መበገስ ሰበት ልስእን፣ ምን ነፈር እት ነፈር ኢለዐዴ ወእተ መጅተማዕ ክምሰል ኢለሀለ ገብእ። እምበል እሊመ እተ መጅተማዕ እሊ ሕማም እሊ ይሀለ ምን ገብእ፣ እብ ለትፈናታ መሻክል ዓፍየት ብዕደት ፍድኢት ለኢነስኦመ፣ ምነ ሕማም ክምሰል ነጁ ገብኦ ወፍድኢት እብ ኢንስአቶምመ ኢልትሻቀሎ። አስክ እለ አዘ ለህሌነ እተ መደት፣ ሐድ 20 ለገብእ ሕማማት እብ ፍድኢት እግል ንነጀ ወንትነጀ ምኑ ቃድራም ህሌና። ክም ፍገሪቱ ህዬ፣ መጅተማዕ እድንያ እብሊ ሕማማት እሊ ጀሬ እቱ ለዐለት መደረት ብቆት እት ለዳህረት ደረጀት ክሪት ትትረከብ። እግል መሰል ከረ እምካኒፎ፣ ሒቅ ሒቆ፣ ፖልዮ በህለት ሸለል ወለመስሎም ሕማማት እብ ፈድል ፍድኢት ክምሰል በዲር ይዐለው ገብአው። ወእብሊ ዲብ ክል ሰነት እብሊ አምራድ እሊ እግል ትጅረ ትቀድር ለዐለት ብቆት ሞት ወምስክና ናይ ሐድ 3 ሚልዮን አራውሕ አዳም ድሕን ሀላ። እትለ አዘ ለህሌነ እተ መደት ኮሮና እብ ሰበብ መትገሳይ እት አብያትና፣ ኢረኪብ መዋሰላት ወፈርሀት ሕማም ኮሮና፣ ድድ ለበዲር ፍድኢት ለሸቂት እግሉ አምራድ እግል ልንስኦ ወጅቦም ለዐለ አጀኒት እንዴ ኢልትፈድኦ ተርፎ ክምሰል ህለው፣ ወእሊ ህዬ እብ ፍድኢት ሐንተ መራቀበት አቲ ለዐለ አምራድ ምን ጀዲድ እንዴ ሐሶሳ ብቆት እግል ኢልሰብብ ለልአፈርህ ጋር ጋብእ ሀላ። ሰበት እሊ፣ ምን ኮሮና ለለአትሐዜነ መደጋግ እንዴ እንወዴ አጀኒትና ለርትብት ፍድኢቶም ክምሰል ረክቦ እግል ኒዴ ክም ወጅብ መነዘመት ዓፍየት እድንያ ተአትፋቅድ። ፍድኢት እብ ዓመት ለገብአ ልግበእ ነፈር እምበል ፈናታይ እግል ትትነሰእ ወጅብ። እሊ ለገብእ እብ ሰበብ ህዬ፣ እብ ፍድኢት ለጀረ መደረት ሰኒ ሕድት ወምነ ለትትረከብ ፋኢደት ህዬ ብዝሕት ሰበት ታቱ። ምናተ ሑዳም እብ አጫብዕ ለልትዐለቦ ምስል ሓለት ዓፍየቶም እብ ፍድኢት እግል ትጅረ እቶም ለትቀድር መደረት ሰበት ህሌት፣ እሎም ክእነ ለመስሎ አንፋር ፍንቱያም ለክታበት ምን ኢነስእወ ልትሐሬ። ገለ ምነ ፍድኢት ለመንዕ ሓላት ህዬ፣ ሕማም ዳይም ለቦም ወእብ ትሉሉይ ስራይ ለነስኦ ክምሰል ከረ ስራይ ሰረጣን፣ ኦሮት ነፈር ፍድኢት ለትሰብባ እት ብቆት ለትከሬ ሐሳስየት ዶል ቡ፣ ወእታ ለክታበት እግል ልንሰእ ዱሉይ እቱ ለሀለ ወቅት፣ ሕማም ዶል ሳድፉ አው ሐዝ ድቁብ ዶል ብዲቡ፣ ለክታበት ምን ኢነስአ ለሐይስ። ምናተ እብ ዓመት ክምሰል ለእለ ዘከርና፣ ፍድኢት ለተአጀርየ መደረት ሕድት ወምነ ለትትረከብ ፋኢደት ብዝሕት እብ ግባታ፣ ምነ ለመንዐና ዕድር ሸርዒ ይሀለ ምን ገብእ፣ እግል ንትገራሕ አውመ እግል ንንሳእ ወጅበና። ለሰብባ ናይ ዶሉ መደረት በህለት፣ ሐዝ ትሩድ፣ መጢጸት ወሕባጥ ናይላ ምርጋዝለ እብረት ሌጣ ሰበት ገብአ፣ ምን ንስአትለ እብረት ክታበት ለመንዕ ኢኮን። ሰበቡ ህዬ፣ ምን ሕማም እግል ንትነጀ ዲብ እምብል፣ እብ ሰበብ ፍድኢት ዲብ ብቆት እግል ኢንትከሬ እንደ ትበህላ፣ ፍድኢት እብ ብዙሕ ለትፈናተ ብሑሳት ወድራሳት እንደ ሐልፈት፣ መደረት ክምሰል ኢትሰብብ ሐቆ ተአከደትላ፣ እት መጅተማዕ እብ ከማሉ ለትትወዛዕ ወዲብ ክድመት ለትውዕል። ገሌ ምነ ፍድኢት ለትሐልፍ እቡ መራሕል መትደጋግ እግል ነሐብር። እሰልፍ ለፍድኢት መንፈዕተ ወመደረታ ዲብ ለበራቶሪ በህለት መዕመል ትትቀየስ። መደረተ ሕድት ወፈዓልየታ አው መንፈዕተ ዐባይ ክምሰልተ ሐቆ ተአከደ፣ ዲብ ሔዋናት ክምሰል ከረ ዐነጢት ወብዕድ እት ፍዕል ትትጀረብ። እታ ሔዋን ለአጅሬተ መደረት ወፈዓልየታ በህለት መንፈዕተ ትትጌመም። ምን መርሐለት ሔዋናት እንደ ሐልፈት፣ እት አዳም ለተአጀርየ መደረት ሕድት ክምሰልተ ዶል ትትጌመም፣ እት አዳም በህለት እት ሑዳም ወእምራድ ኖሶም ወብዕድ ወብዕድ መናዐት ዓፍየት ለኢአለቦም እቶም ትትጀረብ። መንፈዐተ ወመደረተ ዲብ እሎም አንፋር እሎምመ ትትረአ ወትትጌመም። እምበል እሊመ፣ ቅያስ ናይለ ፍድኢት በህለት፣ አክል አይ ቅያስ ምነ ፍድኢት ገሮብነ ሒለት ካፍየት እግል ልጠውር ክምሰል ለአቀድሩ ልትሐደድ። ሐቆላመ፣ እት ብዝሓም በህለት፣ ምን አምኣት እስክ አላፍ ለገብአ አንፋር ዑፉያም ወእምራድ ኖሶም ክልኤ ዶል ትጀረብ እቶም። እሎም አንፋር እሎም ህዬ እበ ፍድኢት መደረት እግል ኢትጅሬ እቶም መታብዐት ፈዳቢት ገብእ እግሎም። ዲቦም መደረት ክምሰል ኢአጅሬት ሐቆ ተአከደ፣ ወምነ ሕማም ሒለት መዳፍዐት ካፍየት ጥዉራም ክምሰል ህለው ሐቆመ አስበትና፣ አዜመ ሐንቴ መራቀበት እት ኩሉ መጅተማዕ እግል ትትወዛዕ ወትትሀየብ ልሰመሕ እለ በህለት ቱ። ሰበት እሊ፣ እብሊ ናይ መትደጋግ መራሕል ለትሐልፍ ፍድኢት፣ መደረት እግል ተአጅሬ እትና ለሀለ እግለ በክት ጸቢብ ሰበት ቱ፣ እግል ንፍራህ ምነ ኢወጅበና። አጋግል እበ እብ ፍድኢት እግል ንትነጀ ምኑ ለእንቀድር ሕማማት እግል ንትደማዕ ወንመስክን ክምሰል እንቀድር እግል ነአምር ብና። መንፈዐት ወፈዓልየት ፍድኢት ዐባይ ክምሰልታ ለተርኤ ሓለት ህዬ፣ ሐከይም ወዕለመ ዓፍየት እድንያ፣ ምን ገሽለት ኮሮና አንበተት ፍድኢት እግል ልርከቦ እላ፣ እምበል ዕርፍ ላሊ ወአምዕል ከድሞ ጸንሐው። ፍገሪት ካድሞም ህዬ፣ እትለ አውርሐት ለሐልፌና፣ ብሑሳቶም እንደ አክለሰው፣ ወለ እግሉ ሸርሐነ መራሕል መትደጋግ ወተጅርበት እንደ ሐልፈው፣ ዲብ መጅተማዕ እግል ልትሀየብ ቅቡልየት ለረክበ ለትፈናተ ጅንስ ፍድኢት ዱሉይ ክም ሀላ፣ ዲብ አክባር እንሰምዕ ህሌና። ሰበት እሊ ሕማም ኮሮናመ፣ ሊሪም ወለቅረብ እብ ፍድኢት እግል ንትዐወት እቱ ክምሰል እንቀድር ወክምሰል ለሕማማት ዐደዮ ለብዕድ ሐልፈት ክምሰል ኢመጸት እግል ልግበእ ክምሰልቱ ለአትሐብር ብሻረት ተ ለእለ እንሰምዕ ህሌና። ምናተ ለፍድኢት አስክ እት ኩሉ ትበዜሕ፣ ወምነ ሕማም ሰላመትና ወሰላመት ድዋርና እንደ ደመና፣ ምን ኮሮና እግል ንትነጀ እቡ ለእንቀድር አብሳር መዳፍዐት አስክ እለ ንትነፈዕ እቡ ለህሌነ አግቡይ መሓረበት ኮሮና በህለት፣ ዕማም ወዲ፣ መትረያም ምን ሕድ፣ ምን አብያትና ኢፈጊር፣ ወነዳፈት እደይና፣ ነፍስና፣ አብያትና፣ አግርበት ብላዕና ወሲቶና እግል ነአምሽሽ ምኑ አለብና። ሓይሳም መተንስየትና እግል ዮም እዱልያም ለዐልና በርናምጅ ዓፍየት እትለ ታምም ሀላ። ሳምን ሓሪት እብ በርናምጅ ብዕድ አስክ እመጸኩም፣ እብ ስሜት መዳልያይ እሊ በርናምጅ ሳልሕ መሐመድ ሰዒድ ነግዓይ፣ ደሐን ወሰላመት እግል ከሊና ትንብል።